हेलो फ्रेंड्स नमस्कार। काली मु गोटे वीडियो पकईली बापांकर बहुत देह खराब किंतु सतरे माने मु दूर रे थाई कि किछि करि परनी मो बापांको पई मु माने भगवान को छोड़ा छाड़ देले आ किछि करि परनी। मो बापांकर देह बहुत खराब से बे ठाकुरमुंडारू शिफ्ट करजंदी तांको कटक को। भगवान न करंतु मो बापांकर किछि सेମିତି କିଛି ନ ହଉ ମୁଁ ଡାକୁଛି ଠାକୁରଙ୍କର, ନହେଲେ ମୋ ଜୀବନ ଚାଲିଯିବ। ମୋ ଜୀବନ ତାଙ୍କ କିଛି ନ ହଉ ମୋ ଜୀବନ ଚାଲିଯିବ। ମୋ ମା ପାଗେଳି ହେଇଯିବ। ଛାଡ଼ିଦେଲେ ଦୁନିଆରେ ଆଉ କେହି ନାହାନ୍ତି, 3 ଜଣ। କାହିଁକି ମୋତେ ରଖିଛି ଭଗବାନ କେଜାଣି। ମୋ ଭାଇ ସେ ଚାଲିଗଲା ତ ଖୁସିରେ ଚାଲିଗଲା, କିନ୍ତୁ ମୋତେ ଦୁଃଖ ଦେଇକି ଗଲା। ମୁଁ ମାନେ ଏପଟେ ସହିପାରୁନି କି ସେପଟେ ସହିପାରୁନି। ମୋତେ ଏତେ କଷ୍ଟ ହେଉଛି, ଭଗବାନ ମୋତେ ହିଁ ନେଇଯାଆନ୍ତେ। ପ୍ଲିଜ୍ ଭଗବାନଙ୍କ ପାଇଁ ମୋ ବାପାଙ୍କ ପାଖେ ପ୍ରାର୍ଥନା କରନ୍ତୁ, ବାପାଙ୍କ ପାଇଁ।